ສະບາຍດີ ສະຫວັດດີຄັບ ທຸກທ່ານທີ່ຮັບຊົມນະຄັບ ວັນນີ້ບອບກໍມາຊ່ວຍເພື່ອນໂມ້ເຂົ້ານັ້ນເອງຄັບ ໄມ່ຮູ້ພາສາໄທຮຽກວ່າອະໄລຄັບ ໂມ້ເຂົ້າກໍຄືເຂົ້າກ່ຽວເປັນທີ່ຮຽບຮ້ອຍ ແລ້ວກໍເອົາໃສ່ຈັກໂມ້ໃຫ້ມັນອອກເປັນເມລັດເຂົ້ານະຄັບ ດຽວພາທຸກຄົນຊົມພາບບັນຍາກາດກັນເລີຍຄັບ ໃຄໆວ່າງກໍມາຊ່ວຍດ້ວຍນະຄັບ ໄປກັນເລີຍຄັບ ທຸກຄົນກໍມາລວມຕົວກັນທີ່ນີ້ຄັບ ໄປອອກແຮງ ໄປຕອບແຮງກັນ ແລ້ວກໍຊ່ອຍແຮງ ຊ່ອຍກັນຄັບ ທຸກຄົນກໍມາຕອບແຮງກັນຄັບ ບາງຄົນກໍມາເອົາແຮງຄັບ ເຂົ້າມີເຍອະມາກຄັບ ໜຶ່ງ ສອງ ສາມ ສີ່ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ເຈັດກອງຄັບ ກຳລັງຕິດຈັກໂມ້ເຂົ້າຢູ່ຄັບ ໂອ້ ວັນນີ້ອາກາດຮ້ອນຄັບ ແຕ່ວ່າເນີ້ຍອາກາດເຢັນສະບາຍຄັບ ວັນນີ້ຮ້ອນຄັບ ທຸກຄົນກໍຊ່ວຍໆກັນນະຄັບ ໃສ່ຈັກໂມ້ຄັບ ແລ້ວກໍດຽວເຮົາກໍຈະເຂົ້າກັນແລ້ວນະຄັບທຸກຄົນ ຈະຖ່າຍໃຫ້ທຸກຄົນຊົມຄ່າວໆນະຄັບ ກໍແບບເລັວໆໜ່ອຍນະຄັບ ໄມ່ງັ້ນກໍໄມ່ທັນນະຄັບ ຄົນທີ່ຢູ່ຕົງນູ້ນກໍຢູ່ຕົງນູ້ນນະຄັບ ອັນນີ້ກໍຄືແບບໂມ້ແບບນີ້ຄັບ ຈັກໂມ້ຄັບ ມັນຈັກເລັກ ມັນໄມ່ເໝືອນຝັ່ງໄທ ມັນຈະມີແບບລົດກ່ຽວໄປບາດດຽວເລີຍຄັບ ແຕ່ນີ້ແບບກ່ຽວໄປແລ້ວກໍກອງເປັນກອງໃຫຍ່ແບບນີ້ ແລ້ວກໍຄ່ອຍໂມ້ທີຫຼັງຄັບ ມາຊ່ວຍກັນຄັບທຸກຄົນ ແຄ່ນີ້ກັນຄັບ ຕອນນີ້ທຸກຄົນກໍຂຸ້ນຂ້ຽວໃນການໂມ້ເຂົ້ານັ້ນເອງພີ່ນ້ອງ ກໍຄືເຮັດໜ້າທີ່ຂອງໃຜຂອງມັນໃຫ້ມັນເຕັມທີ່ຫັ້ນນະ ໃຫ້ມັນລໍໜ້າທີ່ ຜູ້ຕັກກໍຕັກ ຜູ້ຊິຈັບກະສອບກໍມີ ແລ້ວກໍຜູ້ຢືນໂມ້ກໍມີ ແລ້ວກໍຂົນເຂົ້າກໍມີ ບອບກໍໄດ້ຂົນຄືກັນເດີ ບໍ່ແມ່ນວ່າຖ່າຍແຕ່ຄົນອື່ນແລ້ວຕົວເອງບໍ່ໄດ້ຂົນ ກໍຂົນເຂົ້າຄືກັນເດ້ ແຕ່ວ່າບອບຖ່າຍໃຫ້ພີ່ນ້ອງໄດ້ຮັບຊົມພາບບັນຍາກາດແບບນີ້ ຖ້າມີມືກ້ອງແບບ ໂດຍສະເພາະກໍດີຄືກັນເດ້ ເຂົາໄດ້ຖ່າຍເຮົາ ແຕ່ວ່າບໍ່ມີກໍເລີຍແບບຖ່າຍເຂົາເຈົ້າໃຫ້ພີ່ນ້ອງໄດ້ຮັບຊົມກັນເນາະ ວ່າວິຖີຊີວິດຝັ່ງລາວເປັນແບບໃດ ບາງຄົນກໍໄປເອົາແຮງ ບາງຄົນກໍໄປຕອບແຮງຫັ້ນນະ ເອົາແຮງກໍຄືເຂົາມາເຮັດນຳເຮົາກ່ອນ ບາດສຸດທ້າຍເຮົາໄປຕອບເຂົາເຈົ້າຄືນ ບາງຄົນໄປຕອບແຮງກໍຄືເຮົາໄປເຮັດນຳເຂົາເຈົ້າກ່ອນ ສຸດທ້າຍເຂົາກໍມາຕອບແຮງນຳເຮົາຫັ້ນນະ ແບບນັ້ນນະຄັບ ອັນນີ້ວິຖີຊີວິດຢູ່ຊົນນະບົດນະຄັບ ສ່ວນຫຼາຍກໍຈະຊ່ອຍໆກັນ ບໍ່ໄດ້ຈ້າງເດີ ຈ້າງກໍໃນຍາມທີ່ຈຳເປັນຈັ່ງໄດ້ຈ້າງຫັ້ນນະ ຢູ່ລາວແບບກ່ຽວເຂົ້າແລ້ວກໍຕາກແຫ້ງໄວ້ປະມານມື້ສອງມື້ສາມມື້ປະມານນີ້ຄັບ ແລ້ວກໍເອົາມາກອງໄວ້ເປັນກອງໃຫຍ່ໆສູງໆແບບນັ້ນ ຝັ່ງໄທບໍ່ມີແລ້ວແບບນີ້ ເພາະວ່າມີລົດແບບລົດກ່ຽວເຂົ້າ ແລ້ວກໍກ່ຽວໄປພ້ອມ ໂມ້ໄປພ້ອມຫັ້ນນະ ມັນສະບາຍສະດວກ ແຕ່ຝັ່ງລາວແບບກ່ຽວແລ້ວມາກອງໄວ້ ກອງໃຫຍ່ໆ ແລ້ວຈັ່ງຈ້າງເຂົາເຈົ້າມາໂມ້ແບບນີ້ຄັບ ໄລ່ເປັນສອບ ສອບປະມານເທົ່າໃດ 30,000 ກີບ ຫຼືເທົ່າໃດກໍແລ້ວແຕ່ຫັ້ນນະ ແລ້ວແຕ່ເຈລະຈາກັນຫັ້ນນະ ບັນຍາກາດ ໂອ້ໂຫ ມື້ນີ້ຮ້ອນຂະໜາດເລີຍທຸກຄົນ ກະເຕັມທີ່ຫັ້ນລະ ເຮັດວຽກກະຕ້ອງສູ້ໆ ຖ້າບໍ່ສູ້ກະບໍ່ສຳເລັດ ບໍ່ເຮັດກະບໍ່ແລ້ວຫັ້ນນະ ທຸກຄົນກະຊ່ອຍກັນເຮັດ ຊ່ອຍກັນໂມ້ເຂົ້າຫັ້ນນະ ບອບກະໄດ້ແບກຄືກັນເດ້ ປ້າ ຄາຍຂະໜາດເລີຍ ເພາະວ່າມັນອາກາດຮ້ອນເດ້ ມື້ນີ້ຮ້ອນ ແຕ່ມື້ວານເນີ້ຍເຢັນສະບາຍ ແຕ່ມື້ນີ້ຮ້ອນສຸດໆເລີຍ ມາເດີພີ່ນ້ອງ ຜູ້ໃດວ່າງກໍມາຊ່ອຍກັນແດ່. ร้อนมากครับทุกคน ร้อน ไม่ใช่เราไม่ทำ เราก็ทำนะครับ แต่เวลาเราทำไม่มีใครถ่ายให้ครับ ร้อนนะเนี่ย ร้อนมาก ຄືມັນທ່ຽງແລ້ວຄັບທຸກຄົນ ກຳລັງອົບຊີ້ນເປັດຄັບ ຄັບ ເປັນພໍ່ຄົວຄັບ ຊ່ວຍເພື່ອນຄັບ ຊ່ວຍເພື່ອນແບ່ງກິນຄັບ ກໍຄືກຳລັງອົບຊີ້ນເປັດ ອາຫານທ່ຽງວັນນີ້ຄັບ ຄົນເຍອະມາກຄັບ ດຽວເຂົ້າທ່ຽງກິນດ້ວຍກັນນະຄັບທຸກຄົນ ເປັດຕົວໃຫຍ່ມາກ ເສຍດາຍທີ່ບອບບໍ່ມີມືກ້ອງນະຄັບທຸກຄົນ ບອບກໍເລີຍແບບເອົາໂທລະສັບໄປສຽບໃສ່ກອງເຂົ້າສູງໆຫັ້ນນະ ເພື່ອເກັບເປັນຫຼັກຖານໃຫ້ພີ່ນ້ອງທຸກຄົນແບບວ່າ ບອບກໍໄດ້ເຮັດຄືກັນຫັ້ນນະ ແບບວ່າຖ່າຍຜູ້ອື່ນແລ້ວຕົວເອງບໍ່ໄດ້ເຮັດ ມັນຊິແບບຄືການຄິດຕົວະຄົນອື່ນຫັ້ນນະ ກໍເອົາເກັບຫຼັກຖານໃຫ້ທຸກຄົນໄດ້ເບິ່ງໄດ້ຊົມກັນ ວ່າບອບກໍໄດ້ເຮັດແທ້ ຂົນເຂົ້າໃຫ້ເຂົາເຈົ້າ ແບບຊິຢູ່ໂຮງໂມ້ ຢູ່ພຸ້ນແບບຢ້ານຫັ້ນນະ ບໍ່ຖະໜັດ ຢ້ານມືຍັດເຂົ້າໄປໃນໂຮງໂມ້ດຽວ ຢ້ານມັນຊິປັ່ນຖືກມືຫັ້ນນະ ກໍເລີຍແບບຂົນເຂົ້າດີກວ່າ ຄາຍສຸດໆເລີຍ ຮ້ອນກໍຮ້ອນ ແດດກໍແດດ ແຕ່ວ່າກໍສູ້ຊົນທົນເອົາເນາະ ເພາະວ່າເຮົາໄປຊ່ອຍ ກໍຕ້ອງເຮັດເຕັມທີ່ຕາມຄວາມສາມາດຂອງເຮົາຫັ້ນລະ. ບໍ່ແມ່ນຊິໄປຢືນເບິ່ງເອົາຮີດເອົາຄອງເດ້ ຊິເຮັດແບບໃຫ້ມັນແລ້ວມື້ແລ້ວວັນຊື່ໆ ກໍບໍ່ໄດ້. ເຮົາໄປກໍຕ້ອງເຮັດເຕັມທີ່ຫັ້ນລະ ຊ່ອຍໆ ເພາະວ່າໝູ່ບອກໃຫ້ໄປຊ່ອຍຫັ້ນນະ ກໍເລີຍໄປຊ່ອຍມື້ນີ້ເນາະ. ຍັງບໍ່ໄດ້ກິນເຂົ້າເທື່ອ ຕອນນີ້ກໍຄື 11 ໂມງກວ່າແລ້ວ ໃກ້ຊິຮອດ 12 ໂມງທ່ຽງ ແຕ່ຂອງກິນເຮັດລຽບຮ້ອຍແລ້ວ. ຖ້າໝູ່ແລ້ວກອງນີ້ແລ້ວກະຊິພັກກິນເຂົ້າ. ມາຊ່ອຍກັນໄດ້ເດີທຸກຄົນ ກໍຄືທຸກຄົນກໍແບບຊ່ອຍໆກັນເຮັດຫັ້ນແຫຼະ ບໍ່ໄດ້ຈ້າງອີ່ຫຍັງດອກ. ຜູ້ໃດເຮັດກໍໄປຊ່ອຍກັນ ໄທບ້ານດຽວກັນກໍມີຄວາມສາມັກຄີແບບນີ້ລະ ຢູ່ຊົນນະບົດຝັ່ງລາວ. ຖ້າມີແບບຈັກກ່ຽວເຂົ້າແລ້ວກໍໂມ່ໄປພ້ອມຫັ້ນນະ ຄືຝັ່ງໄທຄືຊິດີຢູ່ດອກອັນນັ້ນ ແຕ່ວ່າຢູ່ລາວເນີ້ຍ ຈະໃຊ້ແບບຈັກໂມ່ແບບເນີ້ຍ ກ່ຽວເຂົ້າແລ້ວກໍຕາກແຫ້ງປະມານ ຕາກແດດສອງສາມມື້ແບບນີ້ ແລ້ວກໍຂົນມາໄວ້ກອງໃຫຍ່ໆ ສູງໆເລີຍ. ຫຼັງຈາກນັ້ນກໍເອົາຈັກໂມ່ ຈ້າງໃຫ້ເຂົາເຈົ້າມາໂມ່ແບບເນີ້ຍ. ແຕ່ວ່າຢູ່ບາງທີ່ບາງແຫ່ງອະ ກໍຍັງແບບໃຊ້ມືຕີເອົາເນາະ ໃຊ້ແບບແປ້ນໄມ້ ເຮັດໂຕະແປ້ນໄມ້ນັ້ນ ແລ້ວກໍໃຊ້ມືຕີເອົາແບບໂບລານຫັ້ນນະ. ແຕ່ອັນນີ້ກໍຍັງໂອເຄກວ່າທີ່ແບບໃຊ້ຈັກໂມ່ ໂມ່ແປັບດຽວມັນກໍແລ້ວໄວຫັ້ນນະ. ມີເຈັດກອງໃຫຍ່ໆພຸ້ນເດ້ ເຂົາເຈົ້າກໍ ຊາວນາເຂົາເຈົ້າເຮັດຄືກັນ. ເຂົາເຈົ້າຈະແບ່ງສາມສ່ວນ ຜູ້ເຮັດນາຫັ້ນເອົາສອງສ່ວນ ແລ້ວເຈົ້າຂອງນາເອົາສ່ວນໜຶ່ງ. ສົມມຸດວ່າໄດ້ 30 ສອບ ຜູ້ເຮັດນາເອົາ 20 ສອບ ແລ້ວເຈົ້າຂອງເອົາ 10 ສອບ ປະມານນີ້ຄັບ. ກໍດີຄືກັນເດ້ເນາະ ແບບເຈົ້າຂອງນາມີນາແລ້ວໃຫ້ຄົນອື່ນເຮັດ ແລ້ວຕົວເອງເອົາເຂົ້າມາກິນ ໂອ້ ສະບາຍເລີຍ. ເສຍທີ່ບໍ່ມີນາຄືເພິ່ນເດ້ ຖ້າມີນາແບບນີ້ກໍໂອເຄ ຫຼືວ່າແຖວບ້ານບັບມັນກໍບໍ່ຄ່ອຍມີນາຫຼາຍເດ້ ຖ້າມີນາຫຼາຍແບບໄປເຮັດນຳເຂົາເຈົ້າກໍດີ. ແຕ່ອັນນີ້ບ້ານໝູ່ເນີ້ຍຢູ່ໃກ້ໆທາງເມືອງຮຸນ ແລ້ວກໍເຂົາເຈົ້າໄປເຮັດມັນກໍໃກ້ໆບ້ານເຂົາແດ່ ແລ້ວກໍອີກຢ່າງເຂົາເຈົ້າກໍມີລົດໄຖນາຫັ້ນນະ ແຕ່ແບບອີ່ຫຍັງກໍບໍ່ມີເລີຍ ລົດໄຖນາກໍບໍ່ມີ ອີ່ຫຍັງກໍບໍ່ມີ ຊື້ກິນກໍຢ່າງດຽວ. ບໍ່ຕ່າງຫຍັງກັບຄົນໃນເມືອງດອກຄັບ ມີແຄ່ເຮືອນບໍ່ເຊົ່າ ເຂົ້າຂອງຊື້ທຸກຢ່າງຫັ້ນລະ. ປາດ ເຂົ້າໄດ້ຫຼາຍຄັກພີ່ນ້ອງ ຍັງບໍ່ໝົດເດ້ ຖ້າໝົດກໍໄດ້ຫຼາຍກວ່ານີ້ເນາະ. ຕອນນີ້ຮອດ 12 ໂມງທ່ຽງ ແລ້ວກໍທຸກຄົນກໍພັກຜ່ອນ ກຽມກິນເຂົ້າທ່ຽງນັ້ນເອງຄັບ. ຕ່າງຄົນກໍຕ່າງຢາກກິນເຂົ້າຫັ້ນລະ ເພາະມັນຮອດໂມງຮອດເວລາແລ້ວກໍໄດ້ ຊ່ອຍກັນຫາບເຂົ້າ ບັບກໍຊ່ອຍຄືກັນເດີ. ຊ່ອຍແລ້ວ ແລ້ວກໍບັບກໍຈະມາຖ່າຍເຂົາເຈົ້າຕໍ່ຫັ້ນນະ ເພື່ອເກັບພາບບັນຍາກາດໃຫ້ພີ່ນ້ອງຝັ່ງໄທ ແລ້ວກໍຕ່າງແດນໄດ້ຮັບຊົມກັນເນາະ. ບັນຍາກາດແບບບ້ານໆແບບນີ້ຄັບ ຫາບເຂົ້າແບບເປັນຈຸ້ມເປັນຈຸ້ມແບບເນີ້ຍ ມັນຈັ່ງເຂົ້າຫຼາຍຄົນ. ຖ້າເຮັດແບບພາເຂົ້າຍາວໆເລີຍ ແບບມັນເຂົ້າຄົນໜ້ອຍຫັ້ນນະ ມັນເປືອງພື້ນທີ່. ເມນູອາຫານທ່ຽງມື້ນີ້ກໍມີແກງປາ ແລ້ວກະແກງເນື້ອໝູ ກັບແກງເປັດໃສ່ຜັກກາດນັ້ນເອງພີ່ນ້ອງ. ຫຼັງຈາກທີ່ໂມ່ເຂົ້າໄປເສັດເປັນທີ່ຮຽບຮ້ອຍ ຕອນນີ້ກໍຄືເພື່ອນຂັບລົດກັບບ້ານຄັບທຸກຄົນ ເຮົາກໍກຳລັງກັບບ້ານເຊັ່ນກັນຄັບ. ສຳລັບຄລິບນີ້ກໍສິ້ນສຸດລົງເທົ່ານີ້ນະຄັບ. ຂໍໃຫ້ພີ່ນ້ອງທຸກທ່ານທີ່ເຂົ້າມາຮັບຊົມ ຢ່າລືມກົດຕິດຕາມ ກົດໃຫ້ກຳລັງໃຈບັບດ້ວຍນະຄັບຜົມ. ຂອບຄຸນທີ່ຮັບຊົມນະຄັບຜົມ. ສຸດທ້າຍນີ້ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບ. ບາຍບາຍ.